ကျွန်တော်တို့ဖိတ်နေစီးတဲ့နေရာမှာဟိုနေရာတို့တက်မတော်တဲ့ကျွန်တော်တို့ဒီဟိုပါပေါ့ဖြစ်တယ်ပြီးတော့ဒီနားလည်မှုနဲ့တော့ကျွန်တော်တို့တွားဆရာရှိနေခင်ဗျားတို့လည်းမရှုံးနဲ့ခင်ဗျားတို့တွားမယ်ဆိုရင်လည်းအကြောင်းကြားစူးလာလာတွားအဲ့လိုမျိုးကိုဖလဲတာမလုပ်ဘူးလားကျွန်တော်ကအဲ့လိုမျိုးမလုပ်ပြလိုက်တာလုံးဝတော့အမင်းအဲ့လိုမျိုးမရှိဘူးလားခင်ဗျားတို့ကအထက်ကအမင်းရတော့နားလည်မှုရှိနေအဲ့လိုမျိုးလုပ်ခိုင်းတာမရှိဘူးလားနားလည်မှုရှိနေတယ်သူကတော့အဲ့လိုမျိုးပြောတယ်ခါရဲနေ့တွေတော့အဲ့လိုပြင်းပြလာခါရဲကဘယ်နေရာဘယ်နေရာမတွားတဲ့အခါခါလည်းတို့ရရှိမှရှိလို့ရှိရင်ဒါလည်းကျွန်တော်တို့ကလည်းအဲ့ဟိုတွားတာအဲ့ဟိုတွားတာမဟုတ်ဘူးတွားတဲ့ဥစ္စာဒီမှာတွားတဲ့လူတွေကလမ်းကြောင်းတရားမှာမရှိဘူးမိကြီးတော့ဒါပါရွာတယ်လို့မြင်တယ်အဲ့ဒါကျွန်တော်မြေပုံလေးပါတာပဲခင်ဗျားတို့ကြည်ပြတ်မတုံးဘူးလားကြည်ပြတ်ကြည်ပြတ်လားရှင်ဟဲ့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 你懂了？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 看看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 看该这个就是破了。哦，你先说来。该，你不弄的这个呢？弄，弄一万了？哎，弄。一万那万了？一万，房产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 ，房น้องโมโหจักมดกาสิปุกเปิดสมมุงอ่ะปุกกระทาน้องโมใช่อุกกระทาเป็นน้องพี่ค่ะน้องพี่อ๋อสามมวนเขาชื่อปลายปีอ่ะพี่เขาอาติตาครับยืนเหลือในกาเลยไรเซนทำเหมือนกันไปครับยังเป็นสถานอ๋อคือทำปีเลยว่าจะเออส่วนแต่ห้าล่ะท่านจะมาไหนก็เถื่อนไปละพี่ครับพี่ว่าก็เชื่อได้แค่ที่ปัญหาเออก็เป็นมาเป็นเจ้าเครื่องในส่วนปั้นเอาก็เป็นเจ้าเครื่องส่วนปลาจัดผมจะได้ซื้อหุกดีแน่หรือเป็นหุกสุดหลงเออเป็นทำไมอ่ะที่อู่ว่าเขาจะเกี่ยวเออห้องแกก้นเธอเรียกว่า